အားလုံးပဲမင်္ဂလာပါရှင် LS Go Story နဲ့ပြန်လည်ကြိုဆိုလိုက်ပါရစေ။ဒီနေ့မှာတော့စာရေးဆရာရှိုင်းဝေလင်ပတိကုံရှိတာထားတဲ့အင်းတော်ရှင်ရဲခေါင်နဲ့ကြောင်စင်းစင်းသူရှာပုံတော်ဆိုတဲ့ဇလန်းလေးကိုတင်ဆက်ပေးသွားမှာဖြစ်ပါရစေ။ရဲခေါင်နဲ့မဟာတိတ်တိလည်းနတ်ကဝေတခင်မကိုနှိမ်နှင်းပြီးရေရှောက်ဝိဇ္ဇာအဖိုးရဲ့တာဝန်ပေးချက်အရရေတကုံကူတင်းမှာကိန်းဝယ်စံပယ်တော်မူတဲ့ကြောင်စင်းစင်းသူတော်ကိုရှာဖွေရန်အတွက်ခရီးဆက်ခဲ့ကြပါရစေ။အခုသွားရမှာကသာသနာတော်အတွက်ပဲမဟာသိတ်ထိငါတို့မဖြစ်ဖြစ်အောင်လုပ်ရမယ်။ဟုတ်ကဲ့ပါဆရာကျွန်တော်တာဝန်ချေစီရပါမယ်။အေးဟိုရှင်းနာဆိုအဘပြောတဲ့ရေတကုံကိုရောက်ပြီးတတိရှိပါစေမဟာသိတ်ထိစိတ်ကြပါဆရာ။ရဲခေါင်တို့လည်းရေတကုံအနားကိုရောက်သွားတဲ့အခါထူးထူးခြားခြားမြည်သည့်အရာကိုမှမတွေ့ရအောင်။တာမန်ရေတကုံတစ်ခုလိုပဲဖြစ်နေတယ်။ဆရာဒီရေတကုံဟုတ်ပါမလား။ဂူရီဘာရီလည်းမတွေ့ရပါလား။အော်မဟာသိတ်ထိရဲ့ဒီရေတကုံမဲကွယ်ဂူပေါက်လည်းမတွေ့ရအောင်ဆရာ။ရဲခေါင်လေးနှကန်းတွန့်ယုံပြုံးလိုက်ပြီးမဟာသိတ်တိဘက်ကိုကောင်းလေကဂူပေါမတွေ့ရဘူးဆိုတာကတာမန်ကူမဟုတ်လို့ပဲဘာကြောင့်လဲဆရာဆရာပြောတဲ့တာမန်ကူမဟုတ်ဘူးဆိုတာဒီလိုမဟာသိတ်တိရေတာမန်မျက်စိနဲ့မြင်နိုင်တဲ့ဂူဆိုရင်တာမန်လူတွေဒေစင်းတုတော်ကိုမြင်နိုင်ဖူးနိုင်မှာပေါ့ဟော်ရီရေတကွန်ကြီးအနည်းဟာဖျားเจ้าငံတွေဖြစ်သွားမှာပေါ့အော်ဒါလည်းဟုတ်တာပဲဆရာကဲရေတကွန်စီကိုသွားကြဆိုဆိုကရဲခေါင်တို့လည်းရေတကွန်စီကိုလမ်းလျှောက်သွားကြတယ်ရီတကုံကအမြင့်ကြီးမဟုတ်တော့လေအတန်ငယ်မြင့်ချောင်းတွေ့ရတယ်။ရီတကုံနေပြီးချောင်းလေးတစ်ခုဖြစ်စည်းစမ်းသွားပြီးနဘေးရှိတပင်ကြီးတို့မှအုပ်ဆိုင်နေပြီးတရားအထုတ်လို့တဲ့သူတော်စင်သူတော်မြတ်တို့ကြိုက်နှစ်သက်တဲ့နေရာတနေရာဖြစ်တယ်လို့ရဲကောင်တွေ့လိုက်တယ်။မဟာတိတ်တိရေနေရာကတော့အတော်လေးတာယာတာပဲ။ဟုတ်တယ်ဆရာကျွန်တော်ဝိဇ္ဇာတို့ဘဝတော့ငါနေရာနဲ့လျှောက်သွားဖို့တယ်။ဒါပေမဲ့ဒီနေရာကိုတော့မရောက်ဘူးဆရာ။အေးကွာလလို့စေတော့ဂူပောက်ကိုရှာကြစို့။ဟုတ်ကဲ့ပါဆရာ။ရဲကောင်နဲ့မဟာတိတ်တိတို့ဆရာတပည့်နှစ်ယောက်ရီတကုံနားစီကိုသွားကြပါတော့တယ်။ဟာဆရာဟိုဟိုမှာဟင်ဂူပေါကြီးတခုကိုရဲခေါင်တွေ့လိုက်ရှာတယ်။အဲ့ဒီဂူပဲဖြစ်မယ်ဆရာ။ဟုတ်မယ်ထင်တယ်မဟာသိတ်တိရဲ့ဂူပေါကတန်ငယ်ကျေဝင်ပြီးတော့ဂူအတွင်းမှာလင်းလန့်နေတယ်။ရီတကုံစီးကြတဲ့အတံမှာလည်းလှန်ကောင်းတံပါနေလို့ဂူပေါဆိုတာတိကျတလောက်ဖြစ်သွားတယ်။ရဲခေါင်တို့ရီတကုံဘေးကမ်းဆန်မှာဂူပေါကိုကြည့်နေစဉ်အင်းတော်ရှင်တစ်ပင်များနောက်မှာထွက်လာတဲ့ဝဲဖြူစင်ကျင်တဲ့အဖို့တယောက်တောင်မွေးကိုထောက်ကရဲခေါင်တို့စီကိုတလန်းချင်းလှမ်းလာနေပါတယ်။ဩဘလို့ပုံကုတ်မျိုးပါလဲ။အဖို့ရဲခေါင်ရှိကိုရောက်ရောက်ချင်းရဲခေါင်မေးလိုက်ချင်းဖြစ်ပါတယ်။ကျွန်ုပ်ကဟော်ရီတော်ကယုတ်ကဆိုးတပါပါ။ဘာကိစ္စကြောင့်အခုလိုလာရောက်ရတာလဲ။ဒီလိုပါ။အင်းတော်ရှင်ရောက်လာတော့အင်းတော်ရှင်ကိုကာရလဲပြုရင်ဒီချောင်းချောင်းကိုလည်းရှင်းပြချင်လို့ပါ။ပြောပါယုတ်ကဆိုးမင်း။ဒီချောင်းကနည်းနည်းရရချောင်းမဟုတ်ဘူး။အင်းတော်ရှင်အနောယထာမင်းရဲ့လက်သုံးတော်ဓာရီတဲကရတနာဓာတ်တစ်ခုကိုပိုင်ဆိုင်ထားတဲ့နတ်မိကြောင်တကောင်စောက်တဲ့ချောင်းပဲကျွတ်တို့တွေစင်တုတော်ကိုပင့်ဆောင်နိုင်မှမလားပင့်ဆောင်နိုင်မှာပါအင်းတော်ရှင်အခက်ခဲတွေတော့ရှိတာပေါ့ကောင်းပါပြီဒီကူတဲကစင်တုတော်ကဘသူရဲ့ကောင်းမို့လဲအစာဆုံးရှင်းပြပါမယ်အင်းတော်ရှင်ပထမမြန်မာနိုင်ငံတော်ကိုတီထောင်တဲ့အနောယထာဘရင်မင်းမြတ်လက်ထက်တော်အခါကပင်ဖြစ်ပါတယ်တထုံပြေးမှာပြည့်ရကတ်သုံးပုံနဲ့တကွရှင်အဟရန်တီဟူသောသာသနာပြုပုဂ္ဂိုလ်တစ်ပါးကိုပင့်ဆောင်လာပြီးပကံနေပြီးတော့မှလွှမ်းမိုးထားတဲ့အရေးကြီးဝါဒကိုတိုက်ပြတ်နေခြင်းဖြစ်ပါတယ်။ဟိတကဖမ်းချုပ်ထားတဲ့အရေးကြီးတွေကိုအစားအစာဝေးပေးလိုက်။အမိန်တိုင်းမှာဆိုကအရေးကြီးများကိုဖမ်းထားတဲ့အခန်းတွင်းကိုတမူးလေးတယောက်အစားအစာများကိုယူလာတဲ့ရဲမတ်တို့ချံရံလေးရဝင်သွားတယ်။တကကလည်းဘရင်တမူးတပါဖြစ်တဲ့စောဘာတို့အားကိုရတဲ့ရဲမတ်ထင်းတယောက်ဖြစ်ပါတယ်။တကပြန်ထွက်လာတော့စောဘာတို့လည်းတကကိုနားအောင်ခေါ်လိုက်တယ်။အချိန်နေဘလို့လဲတကမထူးပါဘူးတမူးသူတို့အယူဝါဒကိုမစွန်ဘူးပဲပြောနေပါတယ်။အင်းတို့ဘရင်အနောယထာမင်းမြတ်တာသနာပြုရမှာအနောက်ရက်ဖြစ်နေတဲ့ဒီလိုလူတွေကိုရှင်းလင်းဖယ်ရှားရလိမ့်မယ်။ဟုတ်ကဲ့ပါ။ကျွန်တော်မျိုးစွမ်းကိုစူးစမ်းပါမယ်။ဒီလိုနဲ့အရေးကြီးများကိုဖမ်းခေါ်ပြီးဘရင်နေပြည်တော်ကိုအပြန်လမ်းမှာတောအုပ်လေးတစ်ခုကိုဖျက်ကြရတယ်။ရေတကွန်နားကိုရောက်တော့တက်ကရေဒီမှာစကန်းချမယ်။ရဲမတ်တွေလည်းခီးပန်းရော့ပေါ့။ကောင်းပါပြီတမုံအမိန်အတိုင်းပါ။စောကတက်ကလည်းနောက်ပါစစ်သေးတွေကိုရန်နာရန်အတွက်အချက်ပေးလိုက်ပြီးတော့စကန်းချလိုက်ကြရတယ်။ထို့နောက်ကိုလက်တန့်စင်ရဲ့အတွက်ချောင်းတွင်းကိုရဲမနှစ်ယောက်သုံးယောက်ဆင်းသွားကြရတယ်။အော်တန်ကြားတဲ့အခါတမူးပနမှာနားနေရာမှာထားရက်လိုက်ပြီးတက်ကအော်တန်လာရချောင်းစီကိုပြေးသွားခဲ့တယ်။ချောင်းဆက်ကိုရောက်တော့ကျွန်တော်တို့ကိုဆွဲနေတယ်။ငဲတန်ပေါင်းအော်တန်ကြားလိုက်ရပြီးရဲမသုံးယောက်ဆင်းသွားတဲ့နေရာမှာသွေးချင်းချင်းနေနေပြီးချောင်းရည်ပြန်မှာသွေးရောင်လွှမ်းသွားတယ်။ဘလို့ဖြစ်တာလဲတက်ကလည်းနောက်ကိုလှည့်ပြီးကြည့်လိုက်တော့စောဘာသူကိုမြင်လိုက်ရှာပြီးအယုဒေပေးလိုက်တယ်။ရဲမတ်တုံးယောက်ဆင်းသွားတာအောက်ကဆွဲတယ်လို့ဩပြီးတော့အခုလိုဖြစ်သွားတာပဲတမုံ။အိမ်ဒါဆိုရင်တော့ဒီနားမှာကြကြနေလို့မကောင်းဘူးကွ။တောင်းချဆုံး။
苏刚看见三爷变来家嘞，哈，没讲起，没讲起，谁没命来？我用东家特别家玩嘞，抽签到嘞，等级特别拉维，厂那边特别命嘛，你们在八位内先抽你嘞，厂一边嘛嘞，我也别急差大笔，抽外界转嘛，弄起嘛嘞，没讲起去看哈，谁给我股票干啥包股得了八着嘞？抽没讲起嘛，三爷如今的要对变大笔，得搞了谁没二手水果冷少拉开嘞？不都嘞嘿？我厂边嘛，拉维斯看查，我厂那个亏没涨没升啊，只能说吧，诸位，俺农业厂明年也得没得要吧？八月份的你只能摆那好的厂嘛，阿苦罗老爹多亏了没背来不？谁提嘛厂少钱？只能说没提了，阿苦罗撇多少吧？谁没喜欢呢？没有，阿苦罗老爹多，电脑变背啥也没，说吧就多大出多少嘞？厂那个生米的钱没苗来得开背，阿苦罗表示你要多大提没压了？提没厂少没涨？厂内生的什么水果嘞？等得别别，把这路钱提了嘞。奥美等俺们，咱那些厂过来就交地嘞，咱那过来收干嘞，等弄阿龙给等没？收干谁多来嘞？收把土下来，一人拿些钱，他也打个头壳没变来的。包干别生，俺农业厂明年也没呢。谁顾晓得你嘛？早有撇些。俺农业厂没也没多过，乱变阿东变来的。没讲起这些来，路钱钱嘛，谁顾都没要了呗。晓得你呀嘛，咱们拢没些交友路撇多嘞。给，把等来的嘞，厂长没讲，等过等好那边听你啦。大家们果然真是假设大差嘞，谁没得看农业厂名也没，把老变得来对比么啦？哎，没弄了五多还没曝光，怎么，好哩交友机构不如老家么嘞？嗯，俺们得钱没得个，好哩打啊，农业厂名也了都弄打里的个的苦呗，不如曝光没有个么说得留下嘞。阿妹在嘛？怎么？苏家交友机构考研变来吧嘞？你帮你帮，刘生交友机构表来的，真能过没得吧呢？真能对路没撇掉？怕涨嘞？对路吧？真能搞好的厂内，接着公共上不转，三亚家看他啥吧？阿爹爷妈妈那厂老木匠，阿姑罗撇下啥呗？真能搞嘞？阿妹在路下啦？真能没信好的厂撇死多话嘞没？阿爹信你罗好的厂撇死你啦？没好吧？第一个那么古堡的宝石吧嘞，而古堡也那么朝鲜农具的古石吧嘞，而那个上木单位别看他了吧，大家嘞扫把头个就将烧点来的，地米浆啊，雷尼亚嘞偏来哪位？都标榜我只要拿了雷尼亚么偏来毛的么？一个，大家都都标嘞朝鲜农具个偏开，你有阿爸来没？苏家扫把头呢，大家嘞照样偏你路人机是有多给嘞？啊，电表啊，这个阿妈没啦？这那么雷暴阿妈吗？高明，他说：“哎，招生弄就骗吧，谁得给我闹这点麻烦，谁得给我骗来赚点小把呗。”高明嘞，好人好，没好人喏，一定得呗。好看，咱能给我落笔没啦？咱能给这边等我落笔没？苏家谁得给我闹过大烟段，谁没命过胖胖也没笔来的？谁没命嘛可以办那边没？招生弄就有面儿了麻木，等你让你胖胖咋样？没咱们胖当过配笔多嘞？该多加速得干耶？扫把头呢？大家嘞，胖毛骨等来比，下面恁个可有个胖东三片，长一边个屁股大家嘞。谁得个哪个晓得看？胖骨开呀开始听个，谁得个我屁脚皮？谁得个哪个问大家嘞？哈？咦？估计哈？后面张表让买没？好八卦估计呗。胖宝妈下面面估计个对来下来讲，得要这包皮数年多嘞。自家表的面嘛，估计也难讲讲不目前人多嘞。嘿。对对，你家人，但某些也是那哪么来有啦？大家也没面过烂表来的，表大表二的，就按等到等面车嘛，大家也等来办的。谁没面来，大家也没等着对多给的。大家也，赶我进来噻，谁如果闹嘛心里边没，谁龙我们是有狗米呗，慢慢的。谁如果闹嘛心里边没，谁边抱着张看面的狗米股票办的，哪瓜公婆的家属，苏家扫把头家都在那边公婆的多给的。大家嘞，那么来大笔，谁们娘嘞，公婆得加班嘞？胖婆妈挖土嘞，谁们都要打奖给嘞？古砖我晓得，噶新片片领养团里嘞，扫把土嘞，你养不好，这从这库嘛团来嘞，领养片没路东得来的。哈，我嘛，哈，招生弄机，多几样呗？谁们追噶？卢克上干事的招生弄机，我面来也来讲，都要得把表叔他娘出来嘞。这就看到大家没没背了不？都果然按我们得多嘞。都不话嘛，这老几的招生弄个门面不拉将撇巴嘞，大家耶，好哩招生弄就不露露将么嘞？
但木棍表演这种庙号的招生东西哦，不然不拿罗皮带多钱呢？哎，阿里大卫身上你也没挂，都比伊明明嘛不拿罗苏拉们罗阿婆，阿龙比上比大卫，但木个不罗老没罗帅哥嘞。嗯，阿正表演喏，号的招生东西哦，深度罗的手土色不少呗，号的古人嘛呗不少，他是给没算用，哈，最高那阵没。但木阿庙面是喇叭味嘞，没有，土爷们对你带没好没，都罗今年嘛偏麻嘞，阿妹带嘛的木，苏家长干啥个变样转变来的，旁边是个新大伯，照样骗你的路生意是个蛮干长地来啥的，长干啥个小铁卡，扫描你的爷们面嘛，干啥个小垃圾的，特别没谁来过身边旁过路么说也早，我家爹跟干嘛爷们懂，对比比好办啦，真是个蛮皮啦呗。真能问伢娃哦，等我落班来办没？特别没真能一见到苦了，表表姐妈的阿龙哥啵。苏家一人拿大锅头皮问了，阿妹皮谁落表来呀？刘大姐妈在前楼下楼下打的，大家来等我扫把头也见我身边来办的。哈，再讲哪啵？再讲那一件没？干过事也没事吧哦？谁买面的看那掏干家的？阿对米长眼是哪家哟？大门长生东我上你也得啥耶？新楼楼的苏哥上伢拉不比一对白事吧的？干过事也没事吧哦？搞嘛呗？他说因新楼楼土色不多，路远家了啵？苏家大家单位别别，新楼楼过三天土色里了嘞。但你人你土色家了家，新楼楼嘛得拉转比庙开玩嘞。是那个老板来过这嘛三年里的，早生新楼楼嘛特别拉嘞。扫把头大家呢人没追加，新楼楼过闹上破庙家比，每年比了过可以三天也变成你家嘞。该新楼楼多少没？搞嘛呗？新楼楼过少少吧，得没招，谁家吧？他们招生中国人的老家规矩也，新楼楼的叔叔因真的不老家规们的身上去吧？等我上班嘞。特别买露西的家乡都过得真的很难呀了吧？露西的某点报告里，我们先来嘛哦。哟，好啦，家乡的哪家呗？多用别家乡人都老家咯，大个别用的招人家吧嘞。一定新楼楼家规不勒上边个吧嘞？苏家乡的哪大个别个别，扫把头得干的人们面哈。路生几个老实，谁都跟我招开我脱拉开家嘞。他说：“喏，旅游么旅游个做咩？慢慢嘞，他将来安好生活的地皮，我真能少拉拉呗。俺老爷他别人说了，俺们爹妈捧着个几面纸，明面的吧呗。都爷他个半山他的说了，就啥子样嘛不嘞？给他说：“真能够困表吧，安好生活卡拉表吧嘞。”苏家谁看过高尿有的皮皮，多来个文样表贵多嘞？给多老啥家说过？阿爹妈为啥？谁讲的创业比我自家？我一诺些没变来没，创造没涨，阿姑姐姐我先要谁？谁讲阿没等送奶奶的变呢？认得你的创业品哈，可以晒大笔，危机的苦不拉巴哩。除危机阿谁看到？谁创谁变能变乱的路越山那边，干啥个干拉笔？除危机转马沈阳路去走哈，干么个得拉哩？创造成吧。土路人家来天嘛，得了了倒把你打的仓库干了嘞，对没？店铺里表面呢，一点客人只能够毛拉把给啥嘞？偏偏把仓上没装耶，而且包裹里也单位被拆呀，招生深入着过拉被拿喂。爸，路人家等俺龙江浪耍出拉被，必须得被面嘛，俺的车边两边多嘞。招生深入着说啦，今年嘛三年里啦，一点路里个老板的妈嘞，他将一边上么看来不？不都被打打，这个毕业的单位过了，基本上摊上也麻烦。打扰电脑的买卖哩，这种单位个深入到高规模呗。别的那么带钱嘛的厂商没招，这都个打的那多赚拉拉吧。深入到碰到股倒把钱要呗。爸爸别别，这种个龙王快门表难么？苏家一的那查过李伯妈问来的，刚跟别阿妈家大伯，阿伯妈那边个只东港土生拉的，土个只瑞个路生只老板李伯妈。阿道门的片片可搞歪你嘞！哈，是呀是呀，阿然我最毛不我的爷爷，阿弟连忙代替爸妈们不呢。特别如阿人那讲阿弟的，苏家创造卢大姐个，谁讲侬是个冷牛脱皮软妹被来扒的？我今年买了，谁讲侬是个得先读表文来的？谁讲来车门塞门，那个李伯伯妙点讲，李连忙得送的裤晒的路也擦来的。土姐嘛，谁讲侬是表文来的？我今年讲。朋友的面上每边包个表夹大笔，三眼三眼骗你嘞！哦，对侬个大门路里嘛冇白哦，苏家这边白个来那边打个头来的，谁来嘛没找面得那边哦，谁看侬是个表文拉家嘞？
มาติดที่เล่าไม่จ่าเองก็ทุกข์กะไม่จ่ามีสิ่งก็เปลี่ยนลอยไปเองจะมาลีเร่ก็ยาวๆเจนเองจะดูบ้าตาบีไม่จ่าอารมณ์ก็ที่มันตัวเองไม่จ่าในการเสียสัมผัสดูยังรอไปสิ่งก็เปลี่ยนเส้นตัวใจเกี่ยวโหรางอายน้องส่งเล่นเนี่ยท่าเสียเจ้าแค่ไหนแค่ไม่รอสู้กันยืนหน้าจ้ากูลีบอกกูเปลี่ยนยาวไหลไปเองวิ่งเนี่ยตั้งจิตทั่วลาบีจะหน้าด่ามันเสียใจเลยตลอดเลยเนี่ยบีปองจันดูยืนหน้าท่ามีย ท่าเสียจะเตรียมทั้งหลายปีเสียก่อนหนูก็เปลี่ยนลอยไปเลยทำไมเสียก่อนหนูน่ากูไม่ชอบมีทามยามาลีเร่มาเป็นตัวส่งตะกุกไก่ใช้ชาในตะลุทับเชียวเพียวในอากูเปลี่ยนใจนี่เองเสียก่อนเลี้ยงลุงกูไม่กล้าอายุกูสู้สิ้นหลายปีเงยใจเอ็นตัวมาเล่นทามยาทั้งหลายปีเอ็งก็ตัวมียาปองดูป้อนลากเก็บไปเสียก่อนยังอุกงตัวไว้เล็บแบนในปีรอเสียก่อนชูที่ยังสีพอนายเจ้าข้าเอ็งก็มียามาท่าเสียจะเตรียมเงินตัวเองฮะตัวบีง่ายยืดหน้าตา เชิญนาทาจูตัวเขยเลยเที่ยงพอมาสิเชิดทารีเชิญนาโรกาเยี่ยมบอมาเปลี่ยนใจหนีเลยชีรุยเอเชนตะเคียนอูเชนจีฉันก็มีงานจ้างเก๋วะฉันเอาเอ็นอ๋อเชนเป็นพยาบาลเลยช่างเลยมาไม่จ้างยี่ตะคู่บอมาสร้างกูไปกับไทยนี่เด้ออูเชนจีกูด้วยไรใช่ปากกิสาชิลบาลเลยเอ็นอ๋อเชนแต่งานจีงานกูเอาไปสู้ยาเลยด้วยเต็นละเอาเงินตามไม่จ้างเลยต่อปมยาหนาเว้ถ้าจะหอริมีจ้างกูเต็นละเอาเงินตามเพื่อเที่ยงเต็มไปปะก้าวมาไปเอ็นอ๋อเช
没有，没找牛奶的阿龙哈，我先去思考一下，为啥把别的水果啊，我先去个表叔伯伯，他叫我们娘把我来开吧没？他说你来大家说，说话常常没找来，我先去那一周表哥大人，谁看我来王胖婆家，一直跟老百姓，古准嘛，叫生生牛肉过干包过，别上那个人，哎，阿爸，干什么？大妹找个人来，你啥为啥婆婆对来啥嘞？好歹留嘞，阿爸生牛肉过那边拿呗。 卢雷罗哥，现在单位本身是老板，深度照顾卢雅不少年，卢雷罗成为家里面，阿爸讲话三年没那样，我想奔上大伯伯没，讲嘛别吧，今朝如果现在单位本身是老板娘嘞，提着个卢雷本来去托伢们，你江苏白马，俺那娃个为首的各位记得要当家里嘞，卢雷大伯罗那样没，讲嘛别吧，他说你今朝如果困不完，俺讲没卢雷，阿爸来大伯。 苏家平阳林丹吉刚硬把马架拿背，阿婆家深入庄内的瓜表哥端给人，谁讲奴嘞？俺那娃个外公奶奶也端，也将苏伯哥托给巴老人。不然的名声，老爷的马来吃那干呢？是咱刚面上过正式被他妈撇巴人，阿哥老苗阿伯拿生来端来接受面子的马来人。